ຈຶ່ງວ່າຜົມບອກຜົມເຕືອນທຸກຄົນໃຫ້ຮູ້ໄວ້ສະເໝີວ່າ ຄົນເຮົາກໍຕ້ອງການຄວາມສະໜຸກຄວາມສຸກກັນທັງນັ້ນລະຄັບ. ເລີ່ມຕົ້ນທີ່ໂຕເຈົ້າຂອງເອງ ເລີ່ມຕົ້ນທີ່ຄອບຄົວເຈົ້າຂອງເອງນີ້ ບໍ່ສ້າງຄວາມໜັກໃຈໃຫ້ຄອບຄົວເຈົ້າຂອງ ບໍ່ສ້າງບັນຫາໃຫ້ຄອບຄົວເຈົ້າຂອງ ບໍ່ວ່າແຕ່ຄອບຄົວເຈົ້າຂອງ ຜູ້ອື່ນຄືກັນນະ ມັນກະມີແຕ່ຄວາມສຸກລະຄັບ. ມັນກະມີແຕ່ຄວາມສະບາຍໃຈລະຄົນເຮົາ. ຫັ້ນລະ ຈັ່ງວ່າຜົມຢ້ຳໄວ້ໜັກ ຢ້ຳໄວ້ໜາວ່າຄົນເຮົານີ້ບໍ່ສ້າງປະໂຫຍດກໍບໍ່ຕ້ອງສ້າງບັນຫານະ. ທຸກຄົນກໍເຄົາລົບນັບຖືແລ້ວ. ນີ້ໄປໃນຄອບຄົວເຈົ້າຂອງກໍຍັງສ້າງບັນຫາ ສ້າງຄວາມໜັກໃຈໃຫ້ຄອບຄົວເຈົ້າຂອງ ແລ້ວມັນຊິມີຄວາມສຸກໄດ້ຈັ່ງໃດ? ຄວາມສຸກມັນເກີດຈາກຄອບຄົວເຈົ້າຂອງຫັ້ນລະ ເລີ່ມຈາກໂຕເຈົ້າຂອງເອງລະຄັບ ບໍ່ຕ້ອງເລີ່ມຈາກໂຕຜູ້ອື່ນດອກ. ບໍ່ຈຳເປັນຕ້ອງໄປສອນຜູ້ໃດ ບໍ່ຈຳເປັນຕ້ອງໄປບອກຜູ້ໃດດອກ ຄັນໂຕເຈົ້າຂອງຍັງເຮັດບໍ່ໄດ້ນະ. ບໍ່ຈຳເປັນຕ້ອງໄປປະກາດປ່າວວ່າກູເປັນແນວນັ້ນແນວນີ້ດອກຄັບ ເຂົາເຫັນກຳພືດຂອງເຮົາຢູ່ແລ້ວ. ເອົາຜູ້ອື່ນນະເປັນກະຈົກສ່ອງເຮົາຢູ່ແລ້ວ ຖາມເຂົາວ່າພຶດຕິກຳເຮົາເປັນຈັ່ງໃດ ແຄ່ສ່ຳນັ້ນເອງ. ບາງຄົນບໍ່ຮູ້ໂຕເຈົ້າຂອງດ້ວຍຊ້ຳວ່າເຈົ້າຂອງສັນດານເປັນຈັ່ງໃດ ກໍຍັງໄປອວດໄປອ້າງຢູ່. ມັນກໍແລ້ວແຕ່ແລ້ວ ຕ່າງຄົນຕ່າງຄວາມຄິດນະ. ຈັ່ງວ່າຜົມເມື່ອຍ ຈັ່ງວ່າຜົມຫຼີກລ່ຽງ ຜູ້ໃດມີບັນຫາຜົມກໍບໍ່ຄົບຊ້ຳ ເລືອກເອົາຕົວະ ຜົມມີສິດເລືອກຢູ່ເນາະ. ຊິມາສ້າງບັນຫາຫຍັງ ມາສ້າງປະໂຫຍດໃຫ້ຜົມ ຜົມກໍຮັກກໍແພງ ເລື່ອງທຳມະດາ.